ຜູ້ບ່າວຊ່າງສຽງມ່ວນສຸດຫຼໍ່ມາສູ່ຂໍສາວພະຍາບານ. ນີ້ຄືງານມົງຄົນສົມລົດຢູ່ທາງອຳເພີເມືອງ ຈັງຫວັດບຶງການ ທີ່ຄູນົນມາເປັນນາຍພິທີດູແລພິທີການໃນງານມື້ນີ້ຄັບ. ສຳລັບຄູ່ບ່າວສາວໃນງານມື້ນີ້ ເຈົ້າບ່າວຄຸນແບັງ ນາຍສັດຕະວັດ ໂພປ້ອມ ແລະ ເຈົ້າສາວຄຸນບິມ ນາງສາວພັດຊະລາພອນ ກຸມມາລາ. ຈັດພິທີຢູ່ທີ່ບ້ານເຈົ້າສາວຕາມປະເພນີອີສານ ກິນດອງປ້ອນໄຂ່ໜ່ວຍ ມືຂວາປ້ອນໄຂ່ອ້າຍ ມືຊ້າຍປ້ອນໄຂ່ນາງ. ໃນຊ່ວງເຊົ້າລະຫວ່າງລໍພິທີການ ຄູນົນກໍມາຕຽມອຸປະກອນສິ່ງຂອງໃນພິທີ ແລ້ວກໍມາດູແລໄມເປັນຕາຮັກບໍ່ຄັບ ມາຄືຄົນແທ້ເນາະພີ່ນ້ອງ ໄມກໍໄດ້. ແລ້ວກໍປະຊາສຳພັນລຽນເຊີນພໍ່ແມ່ເຖົ້າແກ່ຍາດພີ່ນ້ອງຜູ້ມີກຽດທຸກທ່ານມາຖ່າຍຮູບກັບບ່າວສາວຢູ່ໜ້າແບັກດຣອບ. ນີ້ເປັນຂໍ້ດີຂອງການແຕ່ງໜ້າແລ້ວກ່ອນເວລາປະມານ 1 ເຖິງ 2 ຊົ່ວໂມງຄັບ. ຫຼັງຈາກນັ້ນເຮົາກໍໄປຈັດຕຽມຕັ້ງຂະບວນຂັນໝາກ ບ້ານເຈົ້າສາວກໍຈັດຕຽມລໍການຕ້ອນຮັບ ເຈລະຈາໜ້າບ້ານ ຜ່ານປະຕູເງິນປະຕູທອງປະຕູໄຊ ດຳເນີນພິທີການໄປນຳ ຢ້ານຝົນໄປພ້ອມ ເບິ່ງແຕ່ລົມນີ້ລະຄັບ ຊົງຊິໂປຍປາຍລົງເມັດແດ່ຈັກໜ່ອຍແລ້ວລະ. ແຕ່ພະພິລຸນເພິ່ນກໍໂຜດຜາຍຢູ່ຄັບ ພິທີການດຳເນີນໄປຢ່າງລຽບຮ້ອຍສວຍງາມ ບວຍແຕ່ເຂົ້າມາໃນບໍລິເວນຕົວບ້ານ ຫ້ອງພິທີຝົນກະເທຈາກໆລົງມາເລີຍຄັບ. ພໍແຕ່ເຂົ້າມາໃນຕົວບ້ານ ຖືວ່າເປັນຫ້ອງພິທີ ກໍມີການເຈລະຈາສູ່ຂໍ ເບີກໂຕເຈົ້າສາວ ຂໍຂະມາພໍ່ແມ່ ຕວດນັບສິນສອດ ແລ້ວກະປູລຽງສິນສອດ ລຽງພີ່ລຽງນ້ອງທັງສອງຄອບຄົວ ໃຫ້ກ່ຽວດອງເປັນທອງແຜ່ນດຽວກັນ ຍາດຜູ້ໃຫຍ່ໂປຣຍເຂົ້າຕອກດອກໄມ້ ອຳນວຍອວຍພອນອວຍໄຊ ໃຫ້ຄູ່ບ່າວສາວຫໍ່ສິນສອດທອງໝັ້ນ ມອບໃຫ້ຄຸນແມ່ແບກຂຶ້ນບ່າພາຍເຊ ແລ້ວກະນຳໄປເກັບຄັບ. ຊີນນີ້ຖືວ່າຖືກໃຈແມ່ເຖົ້າຫຼາຍເນາະຄັບ ສຳລັບງານແຕ່ງງານກິນດອງ. ຫຼັງຈາກນັ້ນເປັນພິທີແລກແຫວນເຊິ່ງກັນແລະກັນ ແລ້ວກະປັບສະຖານທີ່ເປັນພິທີບາຍສີສູ່ຂວັນ. ແນວເປັນຕາອອນຊອນຢ່າງໜຶ່ງ ກໍຄືຍາດຜູ້ໃຫຍ່ພໍ່ແມ່ເຖົ້າແກ່ພີ່ນ້ອງທາງອຳເພີເມືອງ ຈັງຫວັດບຶງການ ແລ້ວກະທັງຍາດເຈົ້າບ່າວອຳເພີພອນຈະເລີນ ເພິ່ນນັ່ງເປັນລະບຽບລຽບຮ້ອຍຫຼາຍຄັບ ຕັ້ງອົກຕັ້ງໃຈໃຫ້ກຽດ ແລ້ວກະເປັນສັກຂີພະຍານແກ່ຄູ່ບ່າວສາວ. ອີກຢ່າງໜຶ່ງກະຖືວ່າສະຖານທີ່ຂອງບ້ານເຈົ້າສາວເພິ່ນເອື້ອອຳນວຍ. ພໍແຕ່ອີ່ພໍ່ພາມສູ່ຂວັນລຽບຮ້ອຍແລ້ວ ກະປ່ຽນສະຖານທີ່ເປັນການຜູກຂໍ້ໄມ້ຂໍ້ມື ໂດຍຍາດຜູ້ໃຫຍ່ພໍ່ແມ່ເຖົ້າແກ່ຄະນະຜູ້ມີກຽດທຸກທ່ານມາຜູກແຂນໃພ້ແຂນເຂີຍ ພ້ອມທັງມີການມອບເຄື່ອງສົມມາໄປພ້ອມໃຫ້ເສັດພາຍໃນພິທີດຽວກັນ. ພັດຊະລາພອນ ສັດຕະວັດ ຈັດງານແຕ່ງ ຄູ່ຮັກແພງກິນດອງສອງວົງສາ ລຽງພີ່ນ້ອງໂພປ້ອມ ກຸມມາລາ ວັນວິວາແບັງ ຮັກບິມ ອີ່ມເອມໃຈ ພໍ່ສຸກັນ ແມ່ດຳດີ ບາຍສີຈັນ ແມ່ມາລີລັດ ຄຸນພໍ່ພົດ ສຸກສົດໃສ ຍາຍກັນຍາ ຄຸນປ້ານີ ແສນດີໃຈ ອວຍພອນໄຊ ບິມ ຮັກແບັງ ແຕ່ງຮັກງາມ. ຂໍຂອບຄຸນບ່າວສາວ ຄຸນບິມ ຄຸນແບັງ ທີ່ໃຫ້ຄູນົນໄປເປັນສ່ວນໜຶ່ງໃນວັນສຳຄັນ. ຜູ້ໃດມີຄູ່ມີເລີກ ບໍ່ຄັນມີນາຍພິທີ ທີມງານລັນຄິວກໍເອີ້ນໃຊ້ກັນໄດ້ຄັບ.